ສະບາຍດີຈ້າພີ່ນ້ອງ ສະບາຍດີສຸຂຸສຸຄົນ. ຍັງບໍ່ແລ້ວງ່າຍພີ່ນ້ອງ ໄປຊື້ທໍ່ມາເພີ່ມ ເພາະວ່າຂໍ້ຕໍ່ມັນສັ່ງມາບໍ່ຄົບ ຄຳນວນມາບໍ່ຄົບ ໄປຊື້ມາເພີ່ມອີກ 300 ບາດ. ແພງຢູ່ ແຕ່ກໍເຮັດໃຫ້ມັນແລ້ວນ້ອງ ໃຫ້ມັນແລ້ວມັນທົ່ວຕາມອັນນີ້. ເຮົາໃຊ້ທໍ່ນ້ອຍຢູ່ ມັນແຜ່ໄດ້ ຢ່າໄດ້ມັນຕາຍ ມັນແຜ່ໄດ້ ຕ້ອງໃຫ້ທໍ່ມັນເຕັມ ທໍ່ໃຫຍ່ເລີຍ. ແລ້ວກໍໄປຊື້ ມື້ນີ້ເປັນມື້ລະລາຍຊັບ ໄປຊື້ໄອ້ອັນນັ້ນ. ໂອ້ຍ ໜ້າຈົນມັນ ພີ່ນ້ອງ ແລ່ນຊ້າຈັ່ງກວ່າ. ໄປຊື້ຮຳມາໃຫ້ປາ ໄປຖືກໂຮງສີເຂົາເປີດພໍດີ ສອບລະ 200 ບາດ ຊື້ມາ 200 ສອບ. ໄປຮອບແລກເບິດເງິນ 1,600 ພີ່ນ້ອງ. ຊຸມື້ຂອງແພງ ບອກໃຫ້ຟັງວ່າແຕ່ລະມື້ເຮົາໃຊ້ເງິນຫຼາຍສ່ຳໃດ ລະວັນ ເພາະວ່າເຮົາມີການຮັບຜິດຊອບ ລ້ຽງປູລ້ຽງປາ ລ້ຽງນັ້ນລ້ຽງນີ້ ເຮັດຮົ້ວເຮັດສວນ ເຮົາບໍ່ຢູ່ຊື່ໆ ພີ່ນ້ອງ ມັນມີຄ່າໃຊ້ຈ່າຍ. ໄປຊື້ຮຳມາສອງສອບ 400 400 ບວກ 390. ໂອ້ຍ ໄປຮອບສອງເບິດເງິນ 900 900 ບວກ 1,600 ພໍດີເລີຍ 2,400. ຊິໄປຕະຫຼາດອີກເດ້ນີ້ ໄປຊື້ຂອງມາໃສ່ຕູ້ເຢັນໄວ້. ຢາກໝາກເລັ່ນເບິດ ຈະໄປຊື້ໝາກເລັ່ນໝາກນາວ ແຕ່ວ່າເອົາລົດຈັກໄປ ອັນນີ້ໄປຊື້ຂອງເລີຍ ເອົາລົດໃຫຍ່ໄປ ເພາະມັນຂອງໜັກ. ຄິດໝາເດ້ ຄິດຮອດກັບໝາ. ໄມ່ເທົ່າໃດ ງຽບຈັງ. ເຫັດບົດປູກບໍ່? ເຫັດບົດ ບໍ່ໄດ້ປູກແລ້ວ ເຫັດຖອນ. ຢ້ານວ່າຊື້ມາຂາຍຕໍ່. ເຫັດບົດ. ຈະຊື້ອະໄລດີເນຍ? ລູກຈະກິນອະໄລ? ກິນຫຍັງເອີຍ? ໄມ່ຮູ້ຈະກິນອະໄລ. ຊື້ຂອງໄປໃສ່ຕູ້ເຢັນໄວ້. ໂລເທົ່າໃດນະ? ປາທູນ ຕິດເບິ່ງດູ ເຮົາໂລຍບໍ່? ຈະດອກໜັກປານນີ້. ກຸ້ງໂລເທົ່າໃດ? ໂລ 30 ບາດ. ຜັກບຸ້ງ. ເຖິງຕະຫຼາດຈະຊື້ອະໄລ? ເອົາໝາກເລັ່ນ ໝາກນາວໃຫ້ແດ່ ຢ່າງລະ 20. ເອົາຢ່າງລະ 20 ບາດ ໝາກເລັ່ນກັບໝາກນາວນະ. ອັນນີ້ຂາຍຍັງໄງ? ໂອ້ ໝາກຕ້ອງແພງປານນັ້ນລະວະ? ແມ່ນ. ອັນນີ້ໃຊ້ຕັງເຍອະແລ້ວ. ເດີ່ນນະປູກຫຍັງ? ຮະ? ປູກມັນຫຼືປູກຫຍັງເດີ່ນ? ເດີ່ນນີ້ຊະ ຫຼັງນະ ຂ້າງເຮືອນເລີຍເດີ່ນ. ເຂົາຈັກແລ້ວແຕ່ເຂົາອ້າຍ ເຂົາບໍ່ໄດ້ປູກ ເຂົາປູກແຕ່ສວນຂອງ. ເຂົາປູກແຕ່ສວນຂອງ. ກຳເທົ່າໃດນີ້ນະ? ຕຳຈັກວ່າແຊບ. ນ້ຳມັນແພງ ໃຜຊິຢາກເຮັດຢູ່ບໍ່? ໃຄແຕ່ມັນລົງແລ້ວຈັກໜ້ອຍເນາະ. ລົງແລ້ວເດ້ 39 ໄດ້ຢູ່ສະຫວັນນະ. ແຕ່ຢູ່ບ້ານເຮົາຍັງອັນນີ້ຢູ່ ຍັງສູງຢູ່. ມື້ນີ້ເຕີມມາ 39 ປາຍໆ. ຊື້ຂອງໄປຟິດໄວ້. ປີກໄກ່ໄດ້ ເປັດ. ເທົ່າໃດແລ້ວນະ? ມະກອກບໍ່ເອົາບໍ່? ສົ້ມຕຳ ບໍ່ ພໍແລ້ວ ເບື່ອບຸນເບື່ອບຸນ ເບື່ອບຸນເບື່ອສິນແລ້ວຈ້າ. 150 ບາດຈ້າ ວັນນີ້ລະລາຍຊັບນະຄະ. ຊື້ເນື້ອໝູໄປໃສ່ຕູ້ເຢັນໄວ້ຈ້າ. ເຫັນໄສ້ອ່ອນແລ້ວຢາກກິນໄສ້ອ່ອນ. ມື້ໄດ້ຢູ່ດອກ ມັນຍັງບໍ່ຫຼາຍ. ກະດູກໝູມາໃຫ້ເອື້ອຍກອງນີ້ ນາງແປ້ງຊິອອກໜ້າແວ່ໃຫ້ລາວແດ່ ນັ້ນນະ. ໃສ? ລາວແຊກແກງຫົວພ້າວ ຢ່າເຮົາມາທຳ. ໃຊ້ກະດູກ 50 ພັນກິນນີ້ນະ. ຮະ? ຖ້າບໍ່ດິບເນຍ ທຸງຢາງຂອງໃໝ່ກໍໄດ້. ອ້າວ ບັດເຈົ້າກາຍໄປນາ ຈັ່ງເອົາເອີ້ນໃຫ້ລາວມານະທາງນະ. ເທົ່າໃດ? ເອີ ກອງຄູແກ້ວນັ້ນ ຢ້ານໃຫ້ຜິດຄົນ. ມີຫຼາຍກອງບໍ່? ເອີ ກໍຊິໃນນາເຂົາຫັ້ນແຫຼະ ໄປໂລດກອງ ເຂົາຊິແກງເຫັນ ເຂົາຊິແກງຫຍັງກະເຂົາໄປໂລດ. ແລ່ນໄປແລ່ນມາ ຮອດບ້ານເຮົາແລ້ວ ລຸຍງານຕໍ່ພີ່ນ້ອງ. ເຮົາກໍຈະມາລຸຍງານຕໍ່. ເອົາຫຼັກຈະໄປຝັງເດ້ເນາະ. ສຽມໃສ່ ແລ່ນເອົາໄມ້ນະ. ຊິໄດ້ຝາກບັນຍາກາດໄວ້ສ່ຳນີ້ລະພີ່ນ້ອງ. ແລ່ນຊ້າຍແລ່ນຂວາ. ໂອ້ຍ ຈຸລິນຊີຍັງກອງເອົາເຍາະແລະເຕັມຊະແຊຢູ່. ສະອອນແຕ່ໝາກຫຸ່ງນະພີ່ນ້ອງ ຈະສະອອນບໍ່ ສະປັກງາມແທ້ ແຮງແນມແຮງງາມ. ນີ້ ແຮງແນມມາແຮງງາມ ເບິ່ງ ແຮງແນມມາແຮງງາມ ເປັນພຸ່ມຢູ່ເນາະ. ເຂົາແນວງ່າໜຶ່ງອອກມາເປັນສາມຕົ້ນເນາະ ເລິກງາມຕິ. ເອີ ອອກມາເປັນຫ້າ ສອງ ສີ່ ຫ້າຍອດ ນີ້ພີ່ນ້ອງ ກຳລັງອອກດອກແຮງງາມ. ຊິໄດ້ຝາກບັນຍາກາດໄວ້ສ່ຳນີ້ລະພີ່ນ້ອງ ລຸຍງານຕໍ່ກ່ອນຈ້າ. ສະບາຍດີເດ້ ຂອບຄຸນທຸກຄົນນະຈ້າ. ຝາກຕິດຕາມແດ່ພີ່ນ້ອງຈ້າ. ຜູ້ເປັນຕາເບິ່ງຕາຊົມກໍອົດກັ້ນໃຈເບິ່ງໃຫ້ແດ່ພີ່ນ້ອງ ສູ້ຢູ່ຜູ້ດຽວຈັ່ງຊີ້ລະ. ມັນກະເນາະ ຄົນຢູ່ຜູ້ດຽວກະບໍ່ມີເປັນຕາເບິ່ງລະ. ໂອເຄຄ່ະ ສະບາຍດີເດີພີ່ນ້ອງ. ເອົາໃຫ້ແລ້ວກ່ອນ ມັນຊິຄ່ຳ.